ନମସ୍କାର କୃଷକ ବନ୍ଧୁ, ଆଜି ଆମେ ବରଗଡ଼ ଡିଷ୍ଟ୍ରିକ୍ଟର ଭେଡ଼େନ ବ୍ଲକ ଗର୍ଭନା ଗାଁରେ ଅଛୁ। ଏ ଜାଗାରେ ଆମର ଜିଓ ଏଗ୍ରିସେନ୍ସ କମ୍ପାନୀର ଇକୋମେକ୍ସ ଜି ଚାଷୀ ଭାଇକେ ବ୍ୟବହାର କରବାର୍ ଦେଇଥିଲା। ସେ ଇକୋମେକ୍ସ ଜି ବ୍ୟବହାର କଲା ପରେ କାଣା ଡିଫରେନ୍ସ ପାଇଛନ୍, ଆଜି ଯେନୁ ଇକୋମେକ୍ସ ଜି ମାରିଛନ୍ ଆଉ ଯେନୁ ଇକୋମେକ୍ସ ଜି ନାଇଁ ମାରି, ସେ ଦୁଇ ଜାଗାରୁ ଆମେ କ୍ରପ୍ କଟିଂ କଲୁ। କ୍ରପ୍ କଟିଂ କଲା ପରେ କାଣା ରିଜଲ୍ଟ ବାହାରିଛେ, ଚାଲୁନ୍ ସିଧା ଚାଷୀ ଭାଇର ପରିଚୟ ନେଇକରି ଚାଷୀ ଭାଇ ମୁହଁନୁ ଶୁଣମା। ଆଜ୍ଞା ନମସ୍କାର। ଆଜ୍ଞା, ଆପଣଙ୍କର ନାଁଟା? ଗୋବିନ୍ଦ ସେଠ। ଗୋବିନ୍ଦ ସେଠ। ଆଜ୍ଞା, ଆପଣ ଆମର ଜିଓ ଏଗ୍ରିସେନ୍ସ କମ୍ପାନୀର ଇକୋମେକ୍ସ ଜି ବ୍ୟବହାର କରିଥିଲେ। ଆଚ୍ଛା, କେନ୍ ଟାଇମ୍ରେ ବ୍ୟବହାର କରିଥିଲେ ଆଜ୍ଞା? ପହଲା ସାର୍। ପହଲା ସାର୍ ଦେଲା ବେଳେ ବ୍ୟବହାର କରିଥିଲେ। ଆଜ୍ଞା, ଯେନ୍ ଜମିରେ ଆପଣ ଇକୋମେକ୍ସ ଜି ଦେଇଥିଲେ ଆଉ ଯେନ୍ ଜମିରେ ଇକୋମେକ୍ସ ଜି ନାଇଁ ଦେଇ, ଆଜ୍ ତାର ରିଜଲ୍ଟ ଆମେ ଦେଖବାର୍ ଲାଗି କ୍ରପ୍ କଟିଂ କଲା। ଯେନୁ ଇକୋମେକ୍ସ ଜି ଦେଲେ ସେନୁ ବି ଧାନ ନେଲା, ଯେନୁ ଇକୋମେକ୍ସ ଜି ନାଇଁ ଦେଇ ସେନୁ ବି ଧାନ ନେଲା। ଦୁଇନୁ ଧାନ ନେଲା ପରେ ଆମେ ଡିଫରେନ୍ସ ଆଜ୍ ଓଜନ କଲା, ଦେଖିଛନ୍ ପ୍ଲଟ୍ରେ। ଆଜ୍ଞା, ଯେନୁ ଆପଣ ଇକୋମେକ୍ସ ଜି ଦେଇଛନ୍, ଯେନ୍ ଜମିରେ ଆପଣ ଇକୋମେକ୍ସ ଜି ଦେଇଛନ୍, ସେନୁ ଡିଏପି କେତେ ବ୍ୟବହାର କରିଥିଲେ? 50 କେଜି ବ୍ୟବହାର କରିଥିଲେ। ଆଉ ଯେନୁ ଇକୋମେକ୍ସ ଜି ନାଇଁ ଦେଇ, 80 କେଜି। 30 କେଜି ଡିଫରେନ୍ସ କଲା ପରେ, କମ୍ କଲା ପରେ ଆପଣ ଇକୋମେକ୍ସ ଜି ବ୍ୟବହାର କରିଥିଲେ। ଆଜ୍ଞା, ଦୁଇନୁ ଆମେ କ୍ରପ୍ କଟିଂ କଲା ପରେ ଇ ରିଜଲ୍ଟଟା ପାଇଛୁ ଯେ ଚାଷୀ ଭାଇ ଯେନ୍ ଜମିରେ ଇକୋମେକ୍ସ ଜି ଦେଇଥିଲେ, ସେନୁ କହୁଛନ୍ 50 କେଜି ଡିଏପି ଦେଇଥିଲେ, ଯେନୁ ଇକୋମେକ୍ସ ଜି ନାଇଁ ଦେଇ, ସେନୁ 80 କେଜି ଡିଏପି ଦେଇଥିଲେ। ଡିଏପି ଦେଲା ପରେ ତାପରେ ଯେତେବେଳେ ଫର୍ମାଟ୍ ବାହାର କଲୁ ଆଜ୍ଞା, ସେ ଆପଣ ଆଜ୍ଞା ଇକୋମେକ୍ସ ଜି ଦେଲା ପ୍ଲଟ୍ରେ 90 କେଜି ୟୁରିଆ ମାରିଛନ୍, ଯେନୁ ନାଇଁ ଦେଇ ସେନୁ ବି 90 କେଜି। ପଟାସ ମାରିଛନ୍ 25 କେଜି, ଯେନୁ ଇକୋମେକ୍ସ ଜି ନାଇଁ ଦେଇ ସେନୁ ବି 25 କେଜି। ଡିଫରେନ୍ସ କାଣା କରିଛନ୍ ବୋଲେ, ଯେନୁ ଇକୋମେକ୍ସ ଜି ଦେଇଛନ୍, ସେନୁ 2 କେଜି ଇକୋମେକ୍ସ ଦେଲା ପରେ 50 କେଜି ଡିଏପି ଦେଲେ, ଯେନୁ ଇକୋମେକ୍ସ ଜି ନାଇଁ ଦେଇ ସେନୁ 80 କେଜି ଡିଏପି ଦେଲେ। ଯେତେବେଳେ ଡିଏପି ଦେଲା ପରେ ତାର ଡିଫରେନ୍ସ ଯେତେବେଳେ ବାହାର କଲୁ ଆଜ୍ଞା, ଫର୍ଟିଲାଇଜର କଷ୍ଟକେ ଆମେ ହିସାବ କଲୁ ଯେ ଚାଷୀ ଭାଇ ଯେନୁ ଇକୋମେକ୍ସ ଜି ନାଇଁ ଦେବାର୍, 80 କେଜି ଡିଏପି ଦେଇଛନ୍, ସେ ଜାଗାରେ 3890 ଟଙ୍କା ଚାଷ ବାବଦରେ, ସାର୍ ବାବଦରେ ଖର୍ଚ୍ଚ ହେଇଛେ। କିନ୍ତୁ ଯେନୁ ଇକୋମେକ୍ସ ଜି 2 କେଜି ଦେଇଛନ୍ ଆଉ 30 କେଜି ଡିଏପି ଘଟେ କମ୍ କରିକରି କରିଛନ୍, 50 କେଜି ଡିଏପି ଦେଇଛନ୍, ସେନୁ 3620 ଟଙ୍କା ସାର୍ ବାବଦରେ ଖର୍ଚ୍ଚ କରିଛନ୍। ମାନେ ଦେଖଲା ଗଲା ପରେ ଇକୋମେକ୍ସ ଜି ବ୍ୟବହାର କଲା ପରେ, ଡିଏପି ସାର୍ କମ୍ କଲା ପରେ, ସାର୍ ବାବଦରେ ସେ 270 ଟଙ୍କା ଖର୍ଚ୍ଚା କମ୍ କରିଛନ୍। ଯେତେବେଳେ ଧାନର ଆମେ ଓଜନ କଲୁ, ଓଜନ କଲା ବେଲେକେ ଆଜ୍ଞା, ଯେନୁ ଇକୋମେକ୍ସ ଜି ନାଇଁ ଦେଇ 80 କେଜି ଡିଏପି ଦେଇଛନ୍, ସେନୁ 3269 କେଜି ଧାନ ବାହାରିଛେ। କିନ୍ତୁ ଯେନୁ 2 କେଜି ଇକୋମେକ୍ସ ଜି ଦେଇଛନ୍ ଆଉ 30 କେଜି ଡିଏପି କମ୍ କରିଛନ୍, ସେନୁ 3841 କେଜି ଧାନ ବାହାରିଛେ, ଯେନ୍ଟାକି ଆମେ ଟୋଟାଲ କାଲକୁଲେସନ୍ କଲା ବେଲକେ 572 କେଜି ଧାନ ଅଧିକା ପାଇଛନ୍, ଯେନ୍ ଜମିରେ ସେ ଇକୋମେକ୍ସ ଜି 2 କେଜି ଦେଇଛନ୍ ଆଉ ଡିଏପି 30 କେଜି କମ୍ କରିଛନ୍। 572 କେଜିକେ ଆମେ ଆଜି ଡେଟ୍ରେ ଆମେ 1904 ଟଙ୍କା ରେଟ୍ରେ, 19 ଟଙ୍କା 4 ଟଙ୍କା ରେଟ୍ରେ ଆମେ କାଲକୁଲେସନ୍ କଲା ପରେ 11,096 ଟଙ୍କା ସେ ଅଧିକା ଲାଭ ପାଇଛନ୍। ସାରର 270 ଟଙ୍କା ପାଇଥିଲେ, ଧାନ ଆଡ଼ୁ 11,096 ଟଙ୍କା ପାଇଥିଲେ। ଦୁଇଟାକେ ଯେତେବେଳେ ମିଶେଇ ଦେଲୁ, 11,366 ଟଙ୍କା ସେ ଲାଭ ପାଇଛନ୍। ଆଜ୍ଞା, ଇଟା ତ ଆପଣଙ୍କୁ ସହି ଲାଗଲା। ଇଟା ଗୁଟେ ମୁଇଁ ଖାଲି କ୍ୱେଶ୍ଚନ୍ କରମି ଆଜ୍ଞା। ଇ ଯେନ୍ ଆମେ ଡିଏପି କମ୍ କଲା, ଡିଏପି କମ୍ କଲା ବେଲେ ଆପଣଙ୍କୁ ବି କ୍ୱେଶ୍ଚନ୍ ଆଜ୍ଞା, ଡିଏପି କମ୍ କଲା ପରେ ଆଜ୍ଞା ଆପଣ ଏତ୍କି ସିଓର ହେଲେ କି ନି ଆମର ଅମଲ କମୁଛେ କି ବଢୁଛେ? ଅମଲ ଆମର ବଢୁଛେ ଆଜ୍ଞା, ଟିକେ ଅମଲ ଆମର ବଢୁଛେ। ଯେତେବେଳେ ଡିଏପି କମ୍ କରିଦେଲା ଆଜ୍ଞା, ସାର୍ କମ୍ କଲେ ଆମର କାଣା ବେନିଫିଟ୍ ହଉଛେ? ଆମର ମାଏଟ୍ଟା ଭଲ୍ ହଉଛେ କି ଖରାପ ହଉଛେ? ଆଜ୍ଞା, ଯଦି ଆମର ମାଏଟ୍ ଭଲ୍ ହଉଛେ, ଆମେ ଜିନିଷଟି ଆମର ଡିଏପି ସାର୍ କମ୍ କଲା ପରେ ଆମର ମାଏଟ୍ ଭଲ୍ ହଉଛେ, କିନ୍ତୁ ଅମଲ ବି ଆମର ନାଇଁ କମବାର୍ ବେଲେ ଆମେ ଇ ଜିନିଷ୍ ବ୍ୟବହାର କରି ପାରମା କି ନାଇଁ ପାରମା? ଆପଣମାନେ କଣ ବ୍ୟବହାର କରି ପାରମା? ଇଟା ଇକୋମେକ୍ସ ଜି ଥିଲା, ଇଟା ରିଜଲ୍ଟ ଥିଲା, ଚାଷୀ ଭାଇର ଭ୍ୟୁ ଥିଲା। ଆପଣମାନେ ଦେଖିଲେ, କାଲକୁଲେସନ୍ ଦେଖିଲେ, ଦେଖିଲା ପରେ ଆପଣ ସେତେବେଲେକି ଆପଣ ବି ବ୍ୟବହାର କରିକି ରିଜଲ୍ଟ ପାଉନ୍। ବହୁତ ବହୁତ ଧନ୍ୟବାଦ, ନମସ୍କାର। ଦେଖିଲି ମୋରଟା।